ହ୍ୟାଲୋ। ହ୍ୟାଲୋ ଭାଇ, ଅର୍ଡର ଠିକ୍ ଟାଇମରେ ପହଞ୍ଚିବ ତ? ଆରେ, ହମର କାମ ହଉଛେ ଠିକ୍ ଟାଇମରେ ଦେବାର୍, ତମେ ହେନ୍ତା କେନ୍ତା କହେସ? ଭାଇ, କହେବାରେ ତ ଏନ୍ତା ହିଁ କହେସନ୍, ଲେକିନ୍ କେହେ ନି ଆନସନ୍। ତମକେ ବଚନ ଦଉଛେଁ କି 10 ମିନିଟରେ ତମର ପିଜା ତମର ପାଖେ ଥିବା। 10 ମିନିଟରୁ 1 ସେକେଣ୍ଡ ଭି ଆଗେ ହେଲା ନା, ଫିର୍ ଦେଖବ। ମ୍ୟାଡମ, 10 ମିନିଟରେ ତମର ପିଜା ତମେ ଖାଇବେ, ମୋର ଦିମାଗ ନି ଖାଅ। ବାପରେ। ଆରେ ୟାର। ରୁକ୍, ରୁକ୍। RSTRL pizza, ବାପରେ। କାଣା ବେ, ପବ୍ଲିକ କେ କିଛି ଭି? ହାଏଁ? ତୋର ହେଲମେଟ କାହିଁ? ଚଲ୍ ଫୁକ୍ ମାର୍। ତୋର ହେଲମେଟ କାଏଁ ଯେ ନି ପିନ୍ଧି, ହାଏଁ? ତୋର ହେଲମେଟ କାଏଁ ଯେ ନି ପିନ୍ଧି? ଗାଡ଼ିର କାଗଜ ପତ୍ର ଧରିକୁରା ପଛେ ଆସ୍। ବାପରେ, କାଏଁ ଡିଜାଇନ ହେ ଯେ। ଜଲଦି ଆସ୍। ସାର୍। ସାଲା ମତେ ବେଡ଼ା ଭାବୁଥିଲା କାଏଁ? ମୁଇଁ ଭି ହୁସିଆର ହେଁ। रोक सको तो रोक लो। ଆବେ। କାଣା ଦେଖୁଛ ୟାର? ହେଇଛେ ଫିଦା।